ມາໃດ ມາໃດ ມາເດີ ມາເດີ ຢຸດກ່ອນ ຢ່າຟ້າວໄປໃສ. ຕອນນີ້ກຳລັງຊິເຮັດຫວານກ້ອຍຈ້າ ມາເອົາຫວານກ້ອຍໄປກິນກ່ອນເດີຈ້າ. ຫຼັງຈາກທີ່ເຮົາແຊ່ກ້ອຍ ຫຼື ອີ່ຫຍັງໄປເບິດມື້ເບິດຄ່ຳແລ້ວເນາະຄ່ະ, ຕອນນີ້ກໍໄດ້ເວລາລົງມືເຮັດຫວານກ້ອຍຈ້າ. ກ້ອຍນີ້ເຮົາກໍຊິໜຶ້ງໃສ່ຟັກທອງເນາະຈ້າ. ຟັກທອງຂອງເຮົານີ້ກໍເປັນຟັກທອງໜ່ວຍນ້ອຍໆ ມັນໆ ຈ້າພີ່ນ້ອງ. ບາດນີ້ເຮົາກໍຊິມາຄົນໃຫ້ເຂົ້າກັນເນາະຈ້າ. ກວ່າຊິໄດ້ກິນກ້ອຍນີ້ກໍບໍ່ແມ່ນເລື່ອງງ່າຍເດີຄ່ະພີ່ນ້ອງຄ່ະ. ໃຊ້ເວລາດົນແຮງຄ່ະພີ່ນ້ອງ. ວາງຢານີ້ຊິຫຍຸມມືໜຶ່ງນະຄືເກືອເນາະຄ່ະ. ແລ້ວເຮົາກໍຊິໃສ່ນ້ຳຕານ, ນ້ຳຕານກໍຊິເປັນນ້ຳຕານຊາຍຂາວຈ້າພີ່ນ້ອງຈ້າ. ປົກກະຕິຊິໃສ່ເປັນນ້ຳຕານຊາຍແດງເນາະຈ້າ, ແຕ່ວ່າບໍ່ມີ ມີແຕ່ນ້ຳຕານຊາຍຂາວ. ເມື່ອຍຄ່ະພີ່ນ້ອງ ບໍ່ຢາກໄປຮ້ານຄ້າ ກໍເລີຍໃສ່ນ້ຳຕານຊາຍຂາວລົງໄປເລີຍຈ້າ. ແລ້ວເຮົາກໍຊິຄົນໆໆໆໄປຄົນມາໃຫ້ເຂົ້າກັນເນາະຄ່ະ. ໃຫ້ນ້ຳຕານລະລາຍເຂົ້າກັນກັບກ້ອຍກັບຟັກທອງຈ້າພີ່ນ້ອງຈ້າ. ຟັກທອງຂອງເຮົາກໍເປັນສີເຫຼືອງອ່ອງຕ່ອງ. ບັດນີ້ກໍຊິເຮັດໃຫ້ກ້ອຍຂອງເຮົາທີ່ເປັນສີຂາວມີສີສັນເນາະຄ່ະ. ຊິມເບິ່ງແລ້ວ ພໍດີແລ້ວ ຫວານແລ້ວ ເຮົາກໍຊິໃສ່ບັກພ້າວທີ່ເຮົາຂູດແລ້ວລົງໄປໃນກະລະມັງ ແລ້ວກໍຄົນໃຫ້ເຂົ້າກັນຄືເກົ່າຈ້າ. ເຮັດຫວານມື້ນີ້ກະບໍ່ໄດ້ຫວານແຮງເນາະຄ່ະ ເພາະວ່າບໍ່ມັກຫວານຫຼາຍແໝ. ຫວານນ້ອຍ ແຕ່ວ່າມັນຄ່ະພີ່ນ້ອງຄ່ະ, ມັນ ຮັບປະກັນຄວາມມັນ ມັນແນ່ນອນຈ້າພີ່ນ້ອງຈ້າ. ມາເດີຈ້າ ຫວານກ້ອຍຂອງເຮົາພ້ອມເສີບແລ້ວຈ້າ. ມາເອົາໄປກິນນຳກັນເດີຈ້າ ແຊບໆນຳກັນຈ້າ. ເປັນຈັ່ງໃດຄະ ສີເຫຼືອງອ່ອງຕ່ອງ ເປັນຕາແຊບບໍ່ຄະ? ມີເນື້ອບັກພ້າວນຳຄະພີ່ນ້ອງຄະ ເປັນຕາແຊບຄືຫຍັງນີ້. ມາເດີ ມາເດີ ມາໃດ ມາໃດ ແຊບໆນຳ.